ନମସ୍କାର ଦର୍ଶକ ବନ୍ଧୁ, ଆଉ ଗୋଟେ ଭିଡିଓରେ ମୁଇଁ ଆପଣଙ୍କୁ ସ୍ୱାଗତ ଜଣାଉଛେଁ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପନା କରୁଛେଁ ମୁଇଁ ଅନନ୍ତ ଗୋପାଲ। ତ ଆଜି ଆମେ ତିଲଝୁଡ଼ି ଗାଁ ପହଞ୍ଚି ଯାଇଛୁଁ, ଆଉ ତିଲଝୁଡ଼ି ଗାଁ ଯେନ୍ ମୁହୂର୍ତ୍ତରେ ପହଞ୍ଚିଛୁଁ, ମାନେ ବେଲ୍ ଫୁଟା ଫୁଟି ସମିଆକେ, ଆଉ ସେନେ ଜଣେ କଳାକାର ବନ୍ଧୁ ଅଛନ୍, ତାଙ୍କର ନାଁ ତ ମୁଇଁ ନେଇ ଜାଣଲାର୍, ସେ ବନ୍ଧୁଙ୍କର ମୁଖରୁ ଶୁଣମା। ସେ ଆଜ୍ଞା ତିଲଝୁଡ଼ି ତାଙ୍କର, ଆଉ ସେ ଆଜ୍ଞା ପ୍ରଥମ କରି ଇ କଳାକାରୀ ଦିଗକେ କେନ୍ତା କରି ଆସିଥିଲେ, କାର୍ ସହଯୋଗରେ ଆସିଥିଲେ, ଆଉ ତାଙ୍କେ କିଏ କଳା ଦିଗକେ ଆଣିଥିଲେ, ସେ କଥା ଆମେ ଜାଣମା। ଆଉ କଳାକାରିତା କରବା ମାଧ୍ୟମରେ ଆଉ ସେ ଆଜ୍ଞା କେନ୍ ମାନେ ତାଙ୍କର ଚାଲିଚଲଣି ପ୍ରଚାର ପ୍ରସାର ଲାଗି କେନ୍ କାମ କରୁଛନ୍, ଆଉ କେନ୍ ମାଧ୍ୟମରେ ଇ ନାଟ ଜଗତରେ ଭୂମିକାରେ ଅଛନ୍, ସେ କଥା ସବୁ କିଛି ଜାଣମା। ତ ତାଙ୍କର ନାଁ ମୁଇଁ କହିଦେସି ଟଙ୍କଧର ଗଉଡ଼ ଆଜ୍ଞା। ତ ସେ ଆଜ୍ଞାକେ ଆମେ ଆସନ୍ ଭେଟମା ଆମର କଳାକାର ମହକରେ। ଆଜ୍ଞା, ନମସ୍କାର ସାର୍। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନେ ଦିଅନ୍। ନିଶ୍ଚିତ ଭାବରେ। ଆଜ୍ଞା। ଆଉ ମୋର୍ ନାଁଟା ହଉଛେ ଟଙ୍କଧର ଗଉଡ଼, ଆରୁ ମୋର୍ ଗାଁଟା ହଉଛେ ତିଲଯୁଡ଼ି, ଆଜ୍ଞା। ଆଉ ପଞ୍ଚାୟତଟା ହଉଛେ ଗଣ୍ଡବାରଝୋଲା, ଆଉ ବ୍ଲକଟା ହଉଛେ ଭବାନୀପାଟଣା, ଆଜ୍ଞା। ଆଉ ଜିଲ୍ଲା କଳାହାଣ୍ଡି। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଦେଇଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଆମର ଗୋଟେ ମଣିଷ ଜନମ ନେସି, ଜନମ ନେଲା ପରେ ସେ କେନ୍ କଳା, କେନ୍ ପ୍ରକୃତିରେ ସେ ଲିପିବଦ୍ଧ ହେସି, ସେ କଥା ଗୋଟେ ବି ନିଜେ ମାନେ ଦେଲେ ଏକା ସେ ମାନେ ଇ ଜାଗାରେ ମଞ୍ଚ ଉପରେ ଏମିତି ଖେଲ୍ କରବାର୍ ପଡ଼୍ସି। ତ ଦେଖନ୍, ଆପଣ ଇ କଳାକାରୀ ଦିଗକେ କାର୍ ସୋର୍ସରେ ଆସଲେ ଆଉ କେନ୍ତା କରି ଆସଲେ, ସେ କଥା କିଛି କହନ୍। ଆଜ୍ଞା, ତ ପ୍ରଥମ ତ ମୁଇଁ ଯେତେବେଲେ କଲେଜରେ ପଢ଼ୁଥିଲି, ଏଇଟା 2013 ମସିହାର କଥା। ଆଜ୍ଞା। ତ ସେତ୍କି ବେଲେ ନାଟ ଆମର୍ ଗାଁରେ ଦୁଇଟା ନାଟ ଚାଲିଥିଲା। ଆଜ୍ଞା। ଦୁଇଟା ପଡ଼ା ଥିଲା, ଦୁଇଟା ନାଟ ଚାଲିଥିଲା। ସେତ୍କି ବେଲେ ମୁଇଁ କଳାକାର କି ନାଟ କି ଘୁମରା, କଳାକାର ଦିଗରେ କୌଣସି ପ୍ରକାର ଇଣ୍ଟରେଷ୍ଟ ନେଇ ଥିର୍ କି ନେଇ ଜାଣିଥିର୍। ଆଜ୍ଞା। ତାପରେ ଯେତେବେଲେ ଆମର୍ ଗାଁ ତି ହୁଏ, ତାପରେ ଆଖଡ଼ା ସାଲି ହୁଏ, ସେତ୍କି ବେଲେ ମୁଇଁ ଦେଖି ଟିକେ ଟିକେ ଯାଏ। ଆଜ୍ଞା। ତାପରେ ଯେତେବେଲେ +2 ସରଲା, +2 ସରଲା ପରେ ଆମର୍ ଗାଁ ଜଣେ ଯେ ହିରୋ ରୋଲ୍ କରୁଥିଲେ, ତାଙ୍କର୍ ନାଁ ହଉଛେ ରୋମାଞ୍ଚଲ ରଣା ବୋଲି। ଆଜ୍ଞା, ଆଜ୍ଞା। ତ ସେ ଦା ଏକା মোক କହିଲେ, ଯେହେତୁ ତାଙ୍କର୍ ବୟସଟା ଟିକେ ଗଡ଼ି ଯାଉଥିଲା, ତ ୟଙ୍ଗ ପିଲାମାନକେ ଯେତେବେଲେ ଚାନ୍ସ ଦେମୁ ବଏଲାକେ, ତାପରେ ତାଙ୍କର୍ ନଜରରେ ମୁଇଁ ଯେତେବେଲେ ଥିଲି, ତ ସେତ୍କି ବେଲେ ମତେ ସେ ପ୍ରୋତ୍ସାହନ କଲେ, କହିଲେ ଯେ ନାଇଁ ଭାଇ, ଆରୁ ଆମର୍ ତ ନାଟ ଚାଲିଛେ, ଆଉ ଆମେ ମାନେ ଟିକେ ମାନେ ହିରୋ ଭୂମିକାରେ ଟିକେ ଫିଟ୍ ନାଇଁ ହେଇପାରୁଛୁ ନା, ଆଜ୍ଞା। ଆଉ ତମେ ମାନେ ଯଦି ଆସ୍ତ ବେଲେ ଭଲ୍ ହେତା ବେଲେ। ତାପରେ ସେତ୍କି ବେଲେ ମୋର୍ କୌଣସି ମାନେ ଦକ୍ଷତା ନାଇଁ ଥିର୍ କି ସେ ଆଡ଼େ ଯିବାର ମାନେ କୌଣସି ଇଏ ନାଇଁ ଥିର୍, ଉଦ୍ଦେଶ୍ୟ ନାଇଁ ଥିର୍। ତ ତାପରେ ତଥାପି ଗୋଟେ ଦିନ ଗଲା, 2 ଦିନ ଗଲା, 4-5 ଦିନ କହେଲା ପରେ ତ ଯାହା ହଉ ଗୋଟେ ଦେଖୁଁ, ଗୋଟେ ଚେଷ୍ଟା କରି ଦେଖୁଁ ବୋଇଲି। ତାପରେ ସେ ଦା ମକେ ଖାତା ପତର ଆଣିକିନା ଦେଲେ। ତାପରେ ମାନେ ମୁଇଁ ଦୁଇଟା ତିନିଟା ପ୍ରୋଗ୍ରାମ ତାଙ୍କର୍ ସାଙ୍ଗେ ଗଲି। ନାଟ ଖାଲି ଅବଜର୍ଭ କଲି, ଦୂରୁ ଦେଖିଥିଲି। ତାପରେ ଖାତା ପତର ଦେଲା ବାବଦେ ବି, ଆଜ୍ଞା। ତାପରେ ବିନା ରିହର୍ସାଲ, ମାନେ ରିହର୍ସାଲ ଟୋଟାଲି ନାଇଁ, ମୁଇଁ ଯାହା ଶିଖିଥିଲି, ତାଙ୍କେ ଯେନ୍ଟା ଦେଖିଥିଲି, ସିଧା ମୁଇଁ ଷ୍ଟେଜରେ ଉତରିଲି। ତାର୍ ବାବଦେ ବି ଗୋଟେ ଦୁଇଟା ପିଲା ଥିଲେ, ନାଇଁ ତ ରିହର୍ସାଲ ନାଇଁ କରବାର୍, କେନ୍ ହିପା ସେମାନେ ନାଟକେ କରବା, ଅନେକ ଗୁଡ଼େ କଥା କହିଲେ। ଆଜ୍ଞା, ଆଜ୍ଞା। କିନ୍ତୁ ସେ ଦାଟା ମକେ ପ୍ରୋତ୍ସାହନ କଲେ, ନାଇଁ, ତୁଇ ତୋର୍ ଉପରେ କନଫିଡେନ୍ସ ରଖ ଆଉ କର, ତୁଇ ନିଶ୍ଚିତ ଭାବରେ କରିପାରବୁ ବେଲେ। ତାପରେ ସେଦିନେ ଠିକ୍ ଅଛେ ବୋଇଲି। ଆଉ ସେଟା ହିଁ ପୁରା ବିନା ରିହର୍ସାଲରେ ପ୍ରଥମ କିନା ନାଟକେ ମୁଇଁ ଚଢ଼ଲି ଆଉ ସକ୍ସେସ୍ ମଧ୍ୟ ସେନେ ହେଲି। ଆରୁ ସେଦିନ ଠାରୁ ଏକା ମୋର୍ କଳାକାର ଲାଇନଟା ଚାଲି ଆସିଛେ। ଆଜ୍ଞା, ଆଜ୍ଞା। ଆପଣକେ ଯେନ୍ ବନ୍ଧୁଟା ଯେନ୍ ବୟସ୍କ ହେଇଥିଲେ ଆଉ ଆପଣକେ ଯେନ୍ ଚାନ୍ସ ଦେଲେ, ସେ ବନ୍ଧୁକେ ବି ନମସ୍କାର ହେ। ଆଉ ସେ ବନ୍ଧୁ ବି ଆପଣକେ ଯେନ୍ ଆଣିକରି ତ ଆପଣ ଆନଲେ ନାଟ ଜଗତକେ, ତ ସେ ବନ୍ଧୁ ପ୍ରତି ଆପଣ କେତେ ଖୁସି ଅଛନ୍? ବହୁତ ଖୁସି। କାଏଁ କରନେ ବେଲେ କଳାକାର ଲାଇନକେ ଯେହେତୁ ଆଣିଥିବାରୁ ମୁଁ ତାଙ୍କର ଉପରେ ବହୁତ ଖୁସି। କାଏଁ କରନେ ବେଲେ ଆମର୍ ଗାଁର ଯେତେଟା ମାନେ ପିଲାମାନେ ଥିଲେ କି ଅଲଗା କଳାକାର ମାନେ ଥିଲେ, ସେମାନେ କେବେ ନାଇଁ ଚାହୁଁଥିଲେ ଯେ ମୁଇଁ କଳାକାରକେ କି ସେ ନାଟକେ ମାନେ ଆସୁନ୍ ବୋଲି। ଆଜ୍ଞା। ତ ତାଙ୍କର ଅବଦାନ ଆର୍ ତାଙ୍କର ଜୋର ଜବରଦସ୍ତି ହେତୁ ହିଁ ମୁଇଁ କଳାକାର ଲାଇନକେ ଆସଲି। ଆର୍ ଧନ୍ୟବାଦ ଦେବି ତାଙ୍କେ ଯେ ମକେ ମାନେ ଇ ପ୍ରକାର ପ୍ଲାଟଫର୍ମରେ ଗୋଟେ ଆଣଲେ, ଆଉ ଆଜକେ ସେ କଳାକେ ଆମର୍ ଗାଁର କଳା ହଉ କି ଆମର୍ ଗାଁର ନାଁ ଗୋଟେ ହଉ, ବଞ୍ଚେଇକିନା ମୁଇଁ ରଖିଛେଁ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ସେ ନାଟର ନାଁ କାଣା ଥିଲା ଆଜ୍ଞା? ନାଟର ନାଁ ସେତ୍କି ବେଲେ ତ ଆଜ୍ଞା, ବେଲେ ଦୁଇ ତିନିଟା ନାଟ ସେଟା କଲୁ, ତ ସେତ୍କି ବେଲେ ତ ଟିକେ ମନେ ନାଇଁ ପଡ଼ବାର୍ ନା। ଆଜ୍ଞା, ଆଜ୍ଞା। ହଏ। ତଥାପି ସେ ନାଟର ନାଁ ଥିଲା ଆଜ୍ଞା ଏଟା ପୁତ୍ର ଚାହେଁ ପିତାର ମରଣ ବା ହେନ୍ତା ଗୋଟେ କାଣା ଗୋଟେ ଥିଲା ନା ଆଜ୍ଞା। ସେ କେନ୍ ଗୁରୁ ଲେଖିଥିଲେ ଆଜ୍ଞା? ସେଟା ଆଜ୍ଞା ଆମର୍ ଗାଁର ପାଖରେ ଏକା ନା ଚନ୍ଦନ ଗୁରୁ ବୋଲି ଜଣେ ଥିଲେ, ସେ ଆଜ୍ଞା ଗୁରୁ ଲେଖିଥିଲେ। ଆଜ୍ଞା, ଆଜ୍ଞା। ହଁ। ଯାହା ହଉ, ସେ ଚନ୍ଦନ ଗୁରୁ ଆଜ୍ଞା ନମସ୍କାର ଆମର୍ ଚ୍ୟାନେଲ୍ ତରଫରୁ। ତ ସେନେ କେତେ ମଞ୍ଚ ଖଣ୍ଡେ କଲେ ଆଜ୍ଞା? ସେନେ ତ ଆଜ୍ଞା ବେଲେ ସେତ୍କି ବେଲେ ସେ ନାଟକଟା ବହୁତ କିଛି ନି କରି 15-20 ଷ୍ଟେଜ୍ ଖଣ୍ଡେ କଲୁ ସେଟା। ଆଜ୍ଞା, ଆଜ୍ଞା। ହଁ। ଆଉ ସେନେ 15-20 ଷ୍ଟେଜ୍ କଲା ପରେ ଆପଣକେ ଆଉ କେନେ ଦ୍ୱିତୀୟ ପାଦ ବଢ଼ାବାର ଲାଗି ସୁଯୋଗ ମିଳିଥିଲା? ହଁ, ମତେ ମିଲିଥିଲା ଏଇଟା ଆମ ସୁଧାଂଶୁ ଗୁରୁ ତାଙ୍କର ଖାତାରେ, ଆମ ନୟାଗଡ଼ ପାଖର ଗୁଟେ। ତ ଗାଁ ତ ମନେ ନାଇଁ ନା, ତାପରେ ରାଜପୁର ଗୁଟେ, ମକେ କଲମପୁର ଆଡ଼ର ରାଜପୁର ଗୁଟେ, ସେନୁ ବି କରିଛେଁ, ପାଞ୍ଚ ଛଅ ଷ୍ଟେଜ୍ ଗୁଟେ ସେଟା ବି କରିଛେଁ। ଆଜ୍ଞା। ତାପରେ ଯେତେବେଲେ ଲକଡାଉନଟା ହେଇଗଲା, ଆଜ୍ଞା। ସେତ୍କି ବେଲେ ଆଉ ଥରେ ଆମର୍ ଗାଁ ଯେନ୍ଟା ଦ୍ୱିତୀୟ ନମ୍ବର ପାର୍ଟି ଥିଲା, ସେନେ ମଧ୍ୟ ମତେ ଚାନ୍ସ ମିଲଲା। ଆଜ୍ଞା, ଆଜ୍ଞା। ତ ସେନେ ବି ଆପଣକେ ଚାନ୍ସ ମିଲଲା, ଦ୍ୱିତୀୟ ପାର୍ଟି ଗୋଟେ ଥିଲା। ତ ଆମର୍ ଦର୍ଶକ ବନ୍ଧୁମାନକେ, କଥା ତ ଟିକେ ଲଙ୍ଗ ହେଇଗଲୁ, ଆଜ୍ଞା। ତ ଗୀତ ଗୋଟେ ଶୁଣେଇଦେଲେ ବହୁତ ଭଲ ଲାଗତା, ଯେନ୍ ନାଟକଟା ବି ଆପଣ ଜାଣିଛନ୍ ବେଲେ। ଆଜ୍ଞା। ତ ବର୍ତ୍ତମାନ ଇ ନାଟକଟା ଗୋଟେ ମୁଇଁ ଶୁଣେଇଦେବି ଆଜ୍ଞା। ଆଜ୍ଞା। ଏଇଟା ହଉଛେ ଆଜ୍ଞା ଯେତେବେଲେ ପରିଚୟ ଗୀତ ଗୁଟେ, ଯେତେବେଲେ ହିରୋଇନ ପରିଚୟ ମାଗସି, ସେତ୍କି ବେଲର ଗୀତ ଗୁଟେ। ତ ସେତ୍କି ବେଲେ ଗୁଟେ ମାଗସି ପରିଚୟ। ଆଜ୍ଞା। ତ ସେତ୍କି ବେଲର ଗୀତ ଗୁଟେ। ପରିଚୟ ଶୁଣ ଲୋ ରୂପସୀ, କଳିଙ୍ଗର ମୁଁ ଦୂର ବିଦେଶୀ। ଆସିଥିଲି କାନନେ, ଦେଖା ହେଲା ଫଗୁଣେ। ବିଜୟ ମୁଁ ଶୁଣ ଲୋ ମାନସୀ। ପରିଚୟ ଶୁଣ ଲୋ ରୂପସୀ, କଳିଙ୍ଗର ମୁଁ ଦୂର ବିଦେଶୀ। ଆସିଥିଲି କାନନେ, ଦେଖା ହେଲା ଫଗୁଣେ, ବିଜୟ ମୁଁ ଶୁଣ ଲୋ ମାନସୀ, ହୋ, ବିଜୟ ମୁଁ ଶୁଣ ଲୋ ମାନସୀ। ଘର ଅଟେ ମୋର କଳିଙ୍ଗ ନଗର, ପିତା ବୀରସେନଙ୍କର ମୁଁ କୁମର। ଘର ଅଟେ ମୋର କଳିଙ୍ଗ ନଗର, ପିତା ବୀରସେନଙ୍କର ମୁଁ କୁମର। ଆସିଥିଲି ବଣକୁ ମୁଁ ଭଉଣୀ ସନ୍ଧାନେ। ପରିଚୟ ଶୁଣ ଲୋ ରୂପସୀ, କଳିଙ୍ଗର ମୁଁ ଦୂର ବିଦେଶୀ। ଆସିଥିଲି କାନନେ, ଦେଖା ହେଲା ଫଗୁଣେ, ବିଜୟ ମୁଁ ଶୁଣ ଲୋ ମାନସୀ, ହୋ, ବିଜୟ ମୁଁ ଶୁଣ ଲୋ ମାନସୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଥିବା ଦର୍ଶକମାନକେ ଆପଣଙ୍କର ମୁଖର ଗୀତ ଟିକେ ଶୁଣଲେ ବହୁତ ଖୁସି ଲାଗଲା ଆଜ୍ଞା। ତ ସେନେ କଲା ପରେ ଆପଣ ରାଜପୁର ବି କରିଥିଲେ ନାଇଁ କି ଆଜ୍ଞା? ଆଜ୍ଞା। ସେନେ କଲା ପରେ ଆପଣ ଆଉ କେନେ କଲେ? ନାଇଁ, ରାଜପୁରରେ କଲା ପରେ ଆଜ୍ଞା, ସେତ୍କି ବେଲେ ଆମର ଗାଁ ଯେତେବେଲେ ସେକେଣ୍ଡ ପାର୍ଟିଟା ଆରମ୍ଭ କରିଥିଲେ, ଆଜ୍ଞା। ତ ସେନେ କଲା ପରେ ତାପରେ ଲକଡାଉନ ଲାଗିଗଲା। ଆଜ୍ଞା, ଆଜ୍ଞା। ଲକଡାଉନ ଲାଗିଗଲା ପରେ ତାପରେ ସବୁ ନାଟ ପାର୍ଟି ମାନେ ଯେତେବେଲେ ବନ୍ଦ ହେଇଗଲା, ଆମର ଗାଁଟା ବି ଦୁଇଟା ପାର୍ଟି ଯାକ ବନ୍ଦ ହେଇଗଲା। ଆଜ୍ଞା। ତ ତାର୍ ପରେ ଆଉ ଆମର ଯେନ୍ ମ୍ୟାନେଜର ଥିଲେ, ସେତ୍କି ବେଲେ ମୁଇଁ ରୋଲ୍ କରୁଥିଲି। ଆଜ୍ଞା। ତ ଆମର ଯେନ୍ ମ୍ୟାନେଜରଟା ଥିଲେ, ସେମାନେ ଆଉ କହିଲେ ଯେ ନାଇଁ, ଆରୁ ଲକଡାଉନଟା ଲାଗିଗଲା, ଆଉ ତାପରେ ଆଉ ସେମାନଙ୍କର ସକ୍ଷମ ନାଇଁ ହେଇପାରିଲା ନା ଯେ ନାଟଟାକେ ଉଠେଇବା ଲାଗି, ଆର୍ ତାପରେ ନାଟଟା ସେନେ ଏକା ସ୍ଥଗିତ ରହିଗଲା। ରହିଗଲା। ହଁ। ତ ସେନେ ସ୍ଥଗିତ ରହିଗଲା ଯେ ଏବେ ବର୍ତ୍ତମାନ ତ ତିଲଝୁଡ଼ି ନାଟ ଚାଲିଛି ଆଜ୍ଞା। ଆଜ୍ଞା। ଆଜ୍ଞା, ସେନେ ଆପଣ କେନ୍ ଅଭିନୟ କରୁଛନ୍? ନାୟକ, ସେକେଣ୍ଡ ନାୟକ? ଆଜ୍ଞା, ସେକେଣ୍ଡ ନାୟକରେ ମୁଇଁ ଅଭିନୟ କରୁଛେ। ଆଜ୍ଞା। ଆଜ୍ଞା। ତ ଇନେ ସେକେଣ୍ଡ ନାୟକର ଅଭିନୟ କରି କରି ଆପଣ କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଆଜ୍ଞା। ଆଜ୍ଞା। ବହୁତ ଖୁସି ଅଛେ ଯେ ସେକେଣ୍ଡ ନାୟକ ଗୋଟେ ମୋର୍ କଳାକେ ମୁଇଁ ବଞ୍ଚେଇକରି ରଖିଛେ। ଆଜ୍ଞା। ତ ବହୁତ ଖୁସି। ଆଜ୍ଞା। ତ ଆମର ଏ ତିଲଝୁଡ଼ି ନାଟକର ଏଣ୍ଟ୍ରି ଗୀତ ପଦେ ଶୁଣେଇଦେଲେ ଭଲ୍ ହେତା କି ଆଜ୍ଞା, ଆମ ଦର୍ଶକ ବନ୍ଧୁମାନକେ? ନିଶ୍ଚିତ ଭାବରେ ଆଜ୍ଞା। ଆଜ୍ଞା। ତ ଏଇଟା ଗୋଟେ ଏଣ୍ଟ୍ରି ଗୀତ ଆଜ୍ଞା। ଆଜ୍ଞା। ହେ, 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 ହେ। ଲା, ଲା, ଲା। ଲା, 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 ଲା। ଋତୁରାଜ, ଋତୁରାଜର ଆଗମନେ ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ, ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ। ବସନ୍ତ ଆଗମନେ ଫୁଟି ନାନା ଫୁଲ, ସୁବାସ ମହକେ କାନନ ମଧ୍ୟର। ବସନ୍ତ ଆଗମନେ ଫୁଟି ନାନା ଫୁଲ, ସୁବାସ ମହକେ କାନନ ମଧ୍ୟର। କୋଇଲି ଗୀତ ସତେ କେଡ଼େ ମଧୁର। ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ, ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ। ଋତୁରାଜର ଆଗମନେ, ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ, ବହେ ସମୀର ଧୀର, ବହେ ସମୀର ଧୀର ଫଗୁଣରେ। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଇନର୍ ନାଟର୍ ନାଁ ଟିକେ ତ ନାଇଁ କହେଲେ ଆଜ୍ଞା, ଆଉ କେନ୍ ଇଟା ଲେଖିଛନ୍ ନାଟକେ? ଆଜ୍ଞା। ଆଉ ରଚନା ମାନେ ନିର୍ଦ୍ଦେଶନା କେନ୍ ଦେଇଛନ୍ ସେ କଥା କହୁନ୍। ଆଜ୍ଞା, ଏ ନାଟର୍ ନାଁ ହେଲା ଆଜ୍ଞା ଆମର୍ ଫସିଲା ଧରମା ପାଇଲା ଫାଶୀ, ଆଜ୍ଞା, ବା ଅମାବାସ୍ୟା ରାତ୍ରିରେ ପୂର୍ଣ୍ଣିମା ଜହ୍ନ। ଆଉ ଏହାର ରଚନା ଆର୍ ନିର୍ଦ୍ଦେଶନା ଗୁରୁ ଶ୍ରୀ ଅଜିତ ଦାସ, ତାଙ୍କେ ତ ସବୁ ଲୋକ୍ ଜାଣିଥିବେ। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣ ସେକେଣ୍ଡ ନାୟକ ଭୂମି ଅଭିନୟ କରୁଛନ୍ ଆଜ୍ଞା। ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଆମେ ଶୁଣବାକେ ପାଉଛୁ, ଆମର ଦର୍ଶକ ବନ୍ଧୁମାନେ ବି ଟିକେ ଟିକେ ଜାଣିଛନ୍ ଆପଣ। ତ ଇନେ ମାନେ ଅଭିନୟରୁ କେନ୍ତା କରି ଅର୍ଗାନାଇଜର କରୁଛନ୍ ସେ କଥା। ଆଜ୍ଞା, ଏଇଟା ତ ମୁଇଁ ପୁରା ଆଉ ଟିକେ ପଛଆଡ଼େ ଯିବି। ତ ଯେତେବେଲେ ଲକଡାଉନଟା ପଡ଼ିଗଲା, ତ ସେତ୍କି ବେଲେ ନାଟ୍ ଯେତେବେଲେ କହିଥିଲି ମୁଇଁ ବନ୍ଦ ହେଇଗଲା। ଆଜ୍ଞା। ତ ସେତ୍କି ବେଲେ ଅଲଗା ଅଲଗା ପାର୍ଟି ମାନକେ ଚାନ୍ସ ମିଲଲା। ସାର୍। କିନ୍ତୁ କେନେ ବି ଗୋଟେ ପରମାନେଣ୍ଟ ହେବା ସେ ରହି ନାଇଁ ପାରଲୁ ନା। ତ ତାରପରେ ମୋର୍ ସାଙ୍ଗେ ଦି ତିନିଟା କଳାକାର ଥିଲେ, ଯେନ୍ ମାନେ କି ଅଲଗା ପାର୍ଟି ଗଲେ ବି ଯାଉଥିଲେ। ତ ସେତ୍କି ବେଲେ କେନେ ବି ପରମାନେଣ୍ଟ ହେବା ସେ ନାଇଁ ରହିଲା ପରେ, ତାପରେ ମୁଇଁ ନିଜେ ନିଜକେ ଭାବଲି ଆଉ ତାପରେ ନାଇଁ ୟାର ଏନ୍ତା କେତେ ଦିନ ମାନେ ଅଲଗା ଅଲଗା ପାର୍ଟିକେ ଯାଉଥିମୁ, ଆମେ ମଧ୍ୟ ଗୋଟେ ନିଜର ପାର୍ଟି ଗୋଟେ ଗଣୁ ଏନୁ। ତାପରେ ଆମକେ ବର୍ଷେ ଖଣ୍ଡେ ଲାଗିଗଲା ମାନେ କଳାକାର ସେଟ୍ କରବା ଲାଗି। ଆଜ୍ଞା। ତ ବର୍ଷେ ପୁରା ଖାଲି ମାନେ କେନ୍ ଆଡ଼େ ଆମେ କଲା ନାଇଁ ଦେଖେଇ ପାରି କି ଅଲଗା ନାଟକେ ନାଇଁ ଯାଇ, ଖାଲି କଳାକାର ମାନେ ଖୋଜନୁ, ତାପରେ ବାଛନୁ, ତାପରେ ଆମର ନାଟରେ ରହିବ କହେଲା କେ, ତାପରେ ଯେତେ ବି କଳାକାର ରହେଲେ, ତାପରେ କହେଲା କେ ସେମାନେ ହଁ ମାରଲା ପରେ, ତାପରେ ଷ୍ଟୋରି ଲାଗି ଆମେ ଗନୁ, ଅଜିତ ଦାସ ଆଜ୍ଞାର ପାଖେ ଗନୁ। ଆଜ୍ଞା। ତାପରେ ଷ୍ଟୋରିଟା ଚାଲଲା ଆଜ୍ଞା, ତେନକେ ଆମେ ଇ ମ୍ୟାନେଜିଂଟା ମୋର୍ ସେନୁ ଏକା ଆରମ୍ଭ ହେଲା। ଆରମ୍ଭ ହେଲା। ଆଜ୍ଞା। ତ ଆପଣ ଆକ୍ଟିଂ କରବାଟା ଭଲ୍ ନା, ମାନେ ଇ ଅର୍ଗାନାଇଜ କରବାଟା ଭଲ୍ ଆଜ୍ଞା? ଆଜ୍ଞା, ସତ୍ କଥା କହେବାକେ ଗଲେ ତ ଦିଟା ଯାକ ଏକା ମୁସ୍କିଲ ଆଜ୍ଞା। ଆଜ୍ଞା। କାଏଁ କରନି ବେଲେ, ଦେଖନ୍ ବେଲେ ରାତ୍ରିରେ ମାନେ ଅଭିନୟ କରିକିନା ସକାଲ ପାଇଲା ପରେ ଫେର୍ ମ୍ୟାନେଜିଂ କରବାଟା, କେନ୍ ପିଲା ଚା ଠଇ ଟିକେ ପିଲା ନା କାଣା ହେଲା, ବହୁତ କିଛି ଅଛେ ଆଜ୍ଞା। ମ୍ୟାନେଜିଂ କରବାଟା ଗୋଟେ ବି ବହୁତ ବହୁତ ମାନେ ସତ୍ କଥା କହେବାକେ ଗଲେ ମୋର୍ ଇ ବାସରେ, ଆଜ୍ଞା, ଗୋଟେ ବାହାଘର କଲେ ଆଜ୍ଞା ଯେତ୍କି ଟେନସନ୍ ନାଇଁ ଥିଏ, ତାରନୁ ଅଧିକା ଟେନସନ୍ ଆଜ୍ଞା ମ୍ୟାନେଜିଂ କରବାଟା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ବହୁତ ଖୁସିର କଥା କହିଲେ। ମ୍ୟାନେଜିଂ ଆଉ ଯେନ୍ ଆକ୍ଟିଂ କରବାଟା, ମାନେ ଦୁଇକେ ଦୁଇ ବରାବର ଏକା। ବରାବର ଆଜ୍ଞା। ଆଜ୍ଞା, କେନ୍ଟା ଛୋଟ କେନ୍ଟା ବଡ଼ ନାଇଁ ସେ ଆଜ୍ଞା। ତ ଏନେ ଆପଣ ମାନେ ସେକେଣ୍ଡ ହିରୋ ଅଭିନୟ ବି କରୁଛନ୍, ଆଜ୍ଞା। ଆଉ ମ୍ୟାନେଜିଂ ବି କରୁଛନ୍ ନାଇଁ କି ଆଜ୍ଞା? ଆଜ୍ଞା। ତ ମାନେ ଠିକ୍ ଠାକରେ ଚାଲିଛେ ଆଜ୍ଞା। ଚାଲିଛେ ଆଜ୍ଞା। ହଁ, ଯେନ୍ ବହୁତ ଭଲ୍ କଥା ଆଜ୍ଞା। ଯେହେତୁ ଇ ନାଟରେ ଆପଣ ଯେନ୍ ଏବେ ଚଲେଇ କରି କେତେ ମଞ୍ଚ ଖଣେ କଲେ ନା, ମାନେ ଏଇ ଗଣେଶ ପୂଜା ପ୍ରୋଗ୍ରାମରେ? ଏଟା ତ ଆମର 8 ନମ୍ବର ପ୍ରୋଗ୍ରାମ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ, ଗଲା ବର୍ଷା ମାନେ ହେଲା ଯେ ଆଜ୍ଞା? ନାଇଁ, ଆମରଟା ଗୁଟେ ମାତ୍ର ବାତିଲ ହେଲା ଆଜ୍ଞା, ନାଇଁ ହେଲେ ସବୁ ଆମେ ପ୍ରୋଗ୍ରାମ କରିଛୁ। କରିଛନ୍। ଆମରଟା ଯେନ୍ଟା ଥିଲା 8-9 ତାରିଖ ଆଜ୍ଞା ଖାଲି ଗୋଟେ କ୍ୟାନସଲ୍ ହେଲା, ନାଇଁ ସବୁ ପ୍ରୋଗ୍ରାମ ଚାଲିଛେ ଆଜ୍ଞା। ସବୁ ପ୍ରୋଗ୍ରାମ ଚାଲିଛେ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ମ୍ୟାନେଜିଂ ବି କରୁଛନ୍, ଆପଣ ଅଭିନୟ ବି କରୁଛନ୍, ବହୁତ ଖୁସିର କଥା ହେ। ଆପଣଙ୍କର ମ୍ୟାନେଜିଂ କରିକିରି ଆପଣ ଯେନ୍ ଅଭିନୟ କରୁଛନ୍, ତ ଆପଣଙ୍କର ଘର ପରିବାରରେ କାଣା କହୁଛନ୍? ନାଇଁ, ହେନ୍ତା ତ କିଛି ନାଇଁ ଆଜ୍ଞା, ଯେହେତୁ ଆମେ ଷ୍ଟାର୍ଟିଂରୁ ମୁଇଁ କଳାକାର ଲାଇନ୍କେ ଆସିଛେ, 2014-15ରୁ ଯେତେବେଲେ ଷ୍ଟାର୍ଟ କଲୁ, ସେତ୍କି ବେଲୁ କିଏ କିଛି ନାଇଁ କହେବାର୍, କିନ୍ତୁ ଯେତେବେଲେ ମ୍ୟାନେଜିଂଟା କଲି, ତ ଯେତେ ବି ନାଟ୍ୟ ଜଗତ ଅଛନ୍, ସବୁ ଲୋକ୍ ଜାନିଛନ୍ ଯେ ମାନେ ମ୍ୟାନେଜିଂ କରବାଟା ମାନେ ପଇସା ପତରକେ ଆଜିକାଲି ବେଶୀ ଗୁରୁତ୍ୱ ଦଉଛନ୍, ଆଜ୍ଞା। ଯେ ଯେନ୍ ପ୍ରକାର ଖର୍ଚ୍ଚା ଆଉଛେ, ବାର୍ଚା ଆଉଛେ। ଆରୁ ସତ୍ କଥା କହେବାର୍ ଗଲେ, ବେଲେ ମୁଇଁ, ମୋର୍ ବୟସ ହଉଛେ 25, ମାତ୍ର 25। ତ ମୋକେ ଟିକେ କଷ୍ଟ ହେଲା, କାଏଁ କରିନି ବେଲେ ପଇସା ପତର ସେତ୍କି ବେଲେ ମୁଇଁ ଯେହେତୁ ଚାକିରି ବାକିରି ନାଇଁ, ଗୁଟେ ଚାଷୀ ପରିବାରନୁ ବିଲଙ୍ଗ କରୁଛେଁ, ଆଜ୍ଞା। ତ ସେତ୍କି ବେଲେ ମୋର୍ ବାପା ମା ଯେତେ ବି ଆମର୍ ଘରର୍ ସଦସ୍ୟ ଅଛନ୍, ତ ସେତ୍କି ବେଲେ ମତେ ବହୁତ ମାନେ ମନା କରିଥିଲେ ଯେ ନାଇଁ ବାବୁ, ଆରୁ ଆମେ ଇ ଦିଗକେ ନାଇଁ ଯାଉଁ। କଳା ଦେଖୁଛୁ କି ଅଲଗା ପାର୍ଟି ଯାଉଛୁ, ସେଟା ଠିକ୍ କଥା, କିନ୍ତୁ ମ୍ୟାନେଜିଂଟା କରବାଟା କି ପରିଚାଳକଟା ଏଟା ନାଇଁ କର ବୋଲି ଖୁବ୍ କହେ। ତଥାପି ମୁଇଁ ନାଇଁ ମାନଲି ଆଜ୍ଞା, ଯେହେତୁ କଳା ଆଡ଼େ ଗୁଟେ ପୁରା ଜୋଶ ଅଛେ, ଗୁଟେ ମାନେ ପୁରୁଣା ସମ୍ପର୍କ ଥିଲା ବୋଲି ଅଛେ, ତ ମୁଇଁ ସେନେ କିଛି ଖାତିର ନାଇଁ କରି ଆଉ ଆଗକେ ଯେନ୍ ଚାଲିଗଲୁ। ତ ଏବେ କିଛି ହେନ୍ତା ନାଇଁ ଆଜ୍ଞା, ଘରେ ବି କିଛି ନାଇଁ, ଚାଲିଛେ, ଚାଲିଛେ। ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆଉ ଗୋଟେ ଗୀତ ଟିକେ ଶୁଣେଇ ଦିଅନ୍ ଆଜ୍ଞା, କଥା ତ ଟିକେ ଲମ୍ବା ହେଇଗଲୁ। ଆଜ୍ଞା, ତ ଆଉ ଗୋଟେ ଗୀତ ଆଜ୍ଞା ଦେବି। ଏଇଟା ଗୋଟେ ମନାବା ଗୀତ ଗୋଟେ, ପ୍ରପୋଜ ଗୀତ ଗୋଟେ, ଯେତେବେଲେ ମାନେ ହିରୋଟା ହିରୋଇନକେ ପ୍ରପୋଜ କରସି। ଆଜ୍ଞା। ତ ସେତ୍କି ବେଲର ଗୀତ ଗୋଟେ ମୁଇଁ କହୁଛେଁ। ମନରୁ ଭୁଲି ନ ଯାଅ ଚାଲି, ମନରୁ ଭୁଲି ନ ଯାଅ ଚାଲି, ଟିକିଏ ରହିଯା, ଆଉ ଟିକିଏ ରହିଯା। ପାଉଛି ଭଲ ଲୋ ଗୁଲାପ ଫୁଲ, ତୋ ପ୍ରେମରେ ପଡ଼ି ପୁରା ହେଲି ପାଗଲ। ପାଉଛି ଭଲ ଲୋ ଗୁଲାପ ଫୁଲ, ତୋ ପ୍ରେମରେ ପଡ଼ି ପୁରା ହେଲି ପାଗଲ। ମୁଁ ତୋର ହୃଦୟର ରାଜା, ରାଜା, ରାଜା। ଟିକିଏ ରହିଯା, ଆଉ ଟିକିଏ ରହିଯା। ମନରୁ ଭୁଲି ନ ଯାଅ ଚାଲି, ମନରୁ ଭୁଲି ନ ଯାଅ ଚାଲି। ବେଣୀ ହଲେଇ ଆଲୋ ଫୁଲେଇ, ରୁଷି ଯାନା ସୁନା କଣ୍ଢେଇ। ମୁରୁକି ହସି ପାଖକୁ ଆସ, ନଖରା ନ କର, ନଖରା ନ କର। ବେଣୀ ହଲେଇ ଆଲୋ ଫୁଲେଇ, ରୁଷି ଯାନା ସୁନା କଣ୍ଢେଇ। ମୁରୁକି ହସି ପାଖକୁ ଆସ, ନଖରା ନ କର, ନଖରା ନ କର। ପାଉଛି ଭଲ ଲୋ ଗୁଲାପ ଫୁଲ, ତୋ ପ୍ରେମରେ ପଡ଼ି ପୁରା ହେଲି ପାଗଳ। ପାଉଛି ଭଲ ଲୋ ଗୁଲାପ ଫୁଲ, ତୋ ପ୍ରେମରେ ପଡ଼ି ପୁରା ହେଲି ପାଗଳ। ମୁଁ ତୋର ହୃଦୟର ରାଜା, ରାଜା, ରାଜା। ଟିକିଏ ରହିଯା, ଆଉ ଟିକିଏ ରହିଯା। ମନରୁ ଭୁଲି ନ ଯାଅ ଚାଲି, ମନରୁ ଭୁଲି ନ ଯାଅ ଚାଲି। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଗୀତ ବି ଟିକେ ଶୁଣେଇଦେଲେ। ତ ଦେଖନ୍ ଆଜ୍ଞା, ଯେହେତୁ ଆପଣଙ୍କର ନାଟଟା ବି ଚାଲିଛେ, ଆପଣଙ୍କର ମ୍ୟାନେଜିଂ କାମ ବି ଚାଲିଛେ, ଆଉ ଏତେ ମାନେ ମ୍ୟାନେଜିଂ କରବାଟା ଗୋଟେ ବହୁତ ରିସ୍କ ଆଜ୍ଞା। ଆଜ୍ଞା, ଆଜ୍ଞା। ମାନେ ଏତେ ଲୋକେ ସଂଗଠନ ନେଇକରି, ଠିକ୍ ଜାଗାରେ ରଖିକରି, ଠିକ୍ ଖାନା ପିନା ଦେଇକରି, ଠିକ୍ ମଞ୍ଚ ଗଢ଼ା ହେଲା କି ଏମିତି ବୋଲେ ଯେ ଆପଣ ବହୁତ ଦାୟିତ୍ୱ, ମାନେ ଡବଲ ଦାୟିତ୍ୱଟା ନିଭଉଛନ୍ ଆଜ୍ଞା। ଆଜ୍ଞା। ତ ସେଥିଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣକେ ସାକ୍ଷାତ କରିକରି କେନ୍ତା ଲାଗଲା ଆଜ୍ଞା? ବହୁତ ଖୁସି ଆଜ୍ଞା, ମୁଇଁ ବହୁତ ଖୁସି ଅଛେଁ। ଆଜ୍ଞା। କାଏଁ କରନି ବେଲେ ଆଜିକାଲି ଯେନ୍ଟା ହଉଛେ ଆଜ୍ଞା, ମାନେ ସୋସିଆଲ ମିଡ଼ିଆ ଯେନ୍ଟା କହେସନ୍, ଆଜ୍ଞା। ତାର୍ ପ୍ଲାଟଫର୍ମ ନା, ଆରୁ ଇ ୟୁଟ୍ୟୁବ୍ ଚ୍ୟାନେଲ୍ ଯୁଗରୁ ଆଜ୍ଞା ନାଟ୍ୟ ଜଗତରେ ଯେତେ ବି ନାଟ ଅଛନ୍ କି ଆଗକେ ଯେନ୍ଟା ମାନେ ବି ଯାଇଛନ୍, ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଏକା ସବୁ ମାନେ ପ୍ରସାରିତ ହଉଛନ୍ କି ନାଟ୍ୟ ଜଗତରେ ଜାଣୁଛନ୍, ଛତିଶଗଡ଼, କଳାହାଣ୍ଡି, ନବରଙ୍ଗପୁର, ଯେନ୍ନ ବି ହଉ, ଆଜ୍ଞା। ଇ ୟୁଟ୍ୟୁବ୍ ମାଧ୍ୟମରେ ଆଜିକାଲି ବେଲେ ଆଜ୍ଞା ଦେଖୁନ୍, ଆଗ କାଣା ହଉଥିଲା, ଗୁଟେ ଲୋକ୍ ନାଟ୍ ଯେନେ ହଉଥିଲା, ଦେଖିକିନା ସେଟାକେ ଫିକ୍ସ କରୁଥିଲେ କି ନାଟ୍ ମାନେ ଟୁଟୁଥିଲେ। କିନ୍ତୁ ଏବେ ସେ ଜମାନାଟା ଗଲାନା, ଏବେ ୟୁଟ୍ୟୁବ୍ ଚ୍ୟାନେଲ୍କେ ଲୋକ୍ ଆଗ ଦେଖୁଛନ୍, ତାପରେ କଣ୍ଟାକ୍ଟ କରୁଛନ୍ ଯେ ନାଟ୍ଟା କେନ୍ତା ଚାଲିଛେ କାଣା, ୟୁଟ୍ୟୁବ୍କେ ଦେଖିକିନା ଏକା ଆଜ୍ଞା ଚାଲିଛନ୍। ତ ମୁଇଁ ବହୁତ ଖୁସି ଆଜ୍ଞା। ଆଜ୍ଞା, ଆଜ୍ଞା। ଆର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ ଆରୁ ସବସ୍କ୍ରାଇବ୍ ଆର୍ କମେଣ୍ଟ କରବାଟା ନାଇଁ ଭୁଲବେ, ଆର୍ ସେୟାର ନିଶ୍ଚିତ ଭାବରେ କରବେ। ସବସ୍କ୍ରାଇବ୍ କରିଥିବେ, କାଏଁ କରିନେ ବେଲେ ଯେତେବେଲେ ବି ଆପଣଙ୍କର ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ନୂଆ ନୂଆ ଭିଡ଼ିଓ ମାନେ ଆଏବା, ପହେଲା କରି ଆପଣମାନଙ୍କର ନେକେ ନୋଟିଫିକେସନ୍ ଯିବା, ତ ଦେଖନ୍, ଭଲ୍ ଲାଗ୍ବା। ବହୁତ ଧନ୍ୟବାଦ ଆଜ୍ଞା। ଆମେ ବି ଏ ଯେନ୍ ତିଲଝୁଡ଼ିକେ ଆସିକରି ଆମକେ ବହୁତ ଖୁସି ଲାଗଲା ଆଜ୍ଞା। ଆଉ ଆପଣ ସହିତ ଯେନ୍ ସାକ୍ଷାତ କଲୁ, ଯେନ୍ ଫସିଲା ଧରମା ପାଇଲା ଫାଶୀ, ଏଇ ନାଟକର ମାନେ ସେକେଣ୍ଡ ନାୟକ ଭୂମିକା ବି ମାନେ ଆମେ ଭେଟଲୁ, ଆଉ ସେ ସହିତ ମ୍ୟାନେଜିଂ ଯେନ୍ ଆପଣ କରୁଛନ୍, ଆପଣକେ ଭେଟଲୁ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେଉଁ ଦର୍ଶକ ବନ୍ଧୁ, ଏ ଭିଡ଼ିଓକେ ଏଣ୍ଡ କରୁଛୁ, ଆଉ ଆମର ଭିଡ଼ିଓ ମାନେ ଦେଖୁଛନ୍, ସମସ୍ତେ ଭଲରେ ରହନ୍ତୁ, ସମସ୍ତେ ଖୁସିରେ ରହନ୍ତୁ। ନମସ୍କାର, ଜୟ କଳା। ଜୟ କଳା, କଳା ବଞ୍ଚି ରହୁ।